ལ་དྭགས་ཌི་ཇི་ཊལ་ནེཊ་ཝརཀ་གཟིགས་མཁན་ལྷན་རྒྱས་ལ་ཇུ་ལེ། ཀ་ས་བུད་ཀ་ནེ་ལ་དྭགས་སི་ལྡུན་ཇག་གི་གནས་ལུགས་ཀུན་དང་མཉམ་པོ་ང་ཚེ་རིང་ཆོས་སྒྲོན། པ་གིར་རི་ཁྲི་པ་མོ་ཧམ་མད་ཨིག་བཱལ་ལ་ཇམ་མུའི་ཨ་བྷི་ནབ་ཐེ་ཊར་རི་ནང་ས་ཡོག་ཨིན་ཌི་ཡའི་ཕྱོགས་ནེ་ཕྱི་ཟླ་ཌི་སེམ་བར་རི་ཚེས་8་དེ་ཞག་ལའིཕ་ཊའིམ་ཨེ་ཅིབ་མེནཊ་ནི་གསོལ་རས་ཕུལ་ཏེ་ཨིན་པིན། འི་སང་སྔོན་ལ་ཁོང་ངི་རི་ཡལ་ཧི་རོའི་གསོལ་རས་དང་ཤེལ་ཧེ་ལེན་ཀེ་ལར་རི་གསོལ་རས་ཀུན་ནང་བསྣམས་ཏེ་ཨིན་པིན། ཨེ་ཝར་ཅི་ཨེ་ཝར་ཐོབ་ན་ཅི་ཞིག་ཐོབ་ན་ང་ཐོབ་སྟེ་མ་ནོག། ང་དང་ཚང་མ་ལ་ཐོབ་སྟེ་ནོག། ཉེ་ཞ་ཚང་མ་ལ་ཐོབ་སྟེ་ནོག། ཅི་ཟེར་ན་ད་ང་ཨིན་ན་པར་སི་ཌེན་ཡ་གོ་ཡིག་ཟེར་ཅེས་པེ་ཞག་སྟེ་ང་མི་ཡི་ག་དང་ཅེས་ཤིག་མན་པ། ང་དང་ཚང་མའི་བརྩོན་འགྲུས་ནང་མེ་ན་དེ་ཞག་སྟེ་ཐོབ་སྟེ་ནོག། མ་ཆེན་མོ་མན་ན་ཅི་ཞིག་ཨིན་ན་དེ་བོ་ཡི་ག་ཐོབ་སྟེ་ནོག། དེ་བོ་ང་དང་ཚང་མའི་རེ་རེ་ཨེཌ་ཝའི་ཟར་བོརཌ་མེམ་བར་ནེ་བཏང་མཁན་ཅིག་ང་དང་ཨིན་ན་ལས་ཅོ་མཁན་ཆུང་ནེ་ཆུང་ནེ་ལས་ཅོ་མཁན་ཚང་མའི་ཐུགས་རྗེ་དེ་ནེ་གོ་མ་ང་དང་ཨིན་ན་ཚོགས་པ་བཙུགས་ཟ་ནེ་དེ་ནེ་བོརཌ་མེམ་བར་ཕའུན་ཌར་མེམ་བར་བི་དི་ཡ་མ་དུ་ར་ཀུན་བཟང་ལེ་དེ་སང་ང་ལངས་དེ་ནེ་འི་ཚོགས་སེ་ན་འབྲེལ་ཞུགས་ཅེས་དེ་ནེ་གཟུགས་གཞི་སྐྱོན་པའི་ཐོག་འབྲེལ་ཞུགས་ཅེས་སེ་ན་དེ་ནེ་རྣམ་རྒྱལ་ཨིན་སི་ཊི་ཊུཊ་ཡང་མ་ཧྲན་ཏེ་ལས་ཡོད་དེ་ནོག། ཁོང་ནེ་འི་ཚོགས་ཤིག་བིང་བཅུག་སྟེ་ས་བོན་པོ་ཁོང་ནེ་བཏབ་པ་མཛད་དེ་ནོག། དེ་ནེ་ཉེ་ཞ་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ཅི་ག་དག་ས་ང་དང་ཅི་ལག་ཁྱེར་ཅིག་ཐོབ་པ་འགྲོ་གཟེངས་རྟགས་ཤིག་ཐོབ་པ་འགྲོ་ང་དང་ཚང་མ་རོགས་ཤིག་ག་ཨིན་ནོག་ཟེར་མཁན་ནི་ཞལ་ལྟ་མོལ་ལ་རག། དེ་བོ་ཉེ་རང་བཀའ་དྲིན་ཆེ་མོལ་ཅེས་པོ་ལ་དེ་བོའང་ཨིན་ནོག། དེ་ནང་ན་ལྷག་པར་དུ་དེ་སང་ང་ཅི་རྩ་ཆེ་དེ་ནི་ཉེ་རང་ཚོགས་ཨི་ཙམ་འོ་བརྒྱལ་ཡོད་དེ་ཅི་ང་ཅ་འོ་བརྒྱལ་ཐོང་ནོག། ཉེ་རང་འོ་བརྒྱལ་མེད་ཀྱག། ཉེ་རང་མ་སྤེ་ཤལ་སི་ཀིལ་དེ་རེ་མ་ནོག། ཉེ་རང་ང་ཅ་མེད་མཁན་ནི་རྩལ་སོ་སོ་ཡོད་དེ་ཨིན་ནོག། དེ་བོའང་ཧ་གོ་རག། ཉེ་རང་ཨི་ཟུག་མཛད་དེན་ཅི་ཕྱག་ལས་བརྩོན་འགྲུས་མཚན་ཉིན་གཅིག་མཛད་དེ་བརྩོན་འགྲུས་མཛད་དེ་མཛད་ཅེས་སི་བཀའ་དྲིན་ན་དེ་རེ་དེ་རིང་ཨི་ཚང་མ་པ་གི་ལ་ལག་ཁྱེར་ཐོབ་ཅེས་ན་དེ་ཚང་མ་ཉེ་རི་ཡང་མ་ཧྲན་ཏེ་ཨིན་ན་ཕྱག་ཡོད་དེ་ནོག། ཉེ་རི་རོགས་ཡོད་དེ་ནོག། དེ་ནེ་མཉམ་པོ་དེ་ནེ་པ་གི་རི་ནང་ཁ་སྐད་ལས་ཅོ་མཁན་རི་ཉེ་ཞ་ཚེམ་པོ་བཏང་མཁན་ཨིན་འགྲོ་རྩི་བཏང་མཁན་ཨིན་འགྲོ་ཨ་ནང་སེག་རི་གེ་ཤན་ནང་ལས་མཛད་མཁན་ཨིན་འགྲོ་རི་སའི་ཀལ་མ་ཤིན་ནི་ཀ་ལས་མཛད་མཁན་ཨིན་འགྲོ་ཡང་ཨོ་ཕིས་སི་ནང་བཞུགས་སེ་ཕྱག་ལས་མཛད་མཁན་ཉེ་ཞ་ཚང་མ་མཚན་ཉིན་བཅོས་སེ་ཕྱག་ལས་མཛད་མཁན་ནི་བཀའ་དྲིན་ན་འི་ཚང་མ་ཐོབ་སེ་ནོག། ད་ཚང་མ་སང་སྤེ་ར་ཆེན་མོ་ཅིག་ཅིག་ང་དོ་ཚོར་ར་རག། དེ་རིང་ང་དང་ལག་ཁྱེར་རིག་ཐོབ་གཟེངས་རྟགས་རིག་ཐོབ་པ་ཅིག་ཐད་པོ་ད་ཡོང་དགོས་པ་ཨིན་ན་ཉེ་ཞ་གལ་ཅིག་མ་ཆེ་ཕོག་སེ་ནོག་ད། ཅི་ཟེར་ན་པ་གིར་ཟེར་མཁན་དེ་ཡོད་ཀྱག་ལོ། ལའིཕ་ཨེ་ཅིབ་མེནཊ་ཨེ་ཝར་ཐོབ་ཀྱག་ལོ། རི་ཡལ་ཧི་རོ་ཨེ་ཝར་ཐོབ་ཀྱག་ལོ། ཕ་ལ་ན་ཨེ་ཝར་ཐོབ་ཀྱག་ལོ་ཟེར་ར་ཅིག་ཐོ་རེ་ཏི་སོ་དང་ཁ་ནང་མ་ཡོང་ཆ་ནོག། ད་ཁ་ནང་མ་ཡོང་ཆ་ནོག། དེ་ཚང་ཀོ་ཨིན་ནང་ན་ཁྱོད་ན་ཐོབ་སེ་ནོག་པ་ཅང་འདུག་མི་རུག་ཟེར་མཁན་ཅིག་ཆ་ན་དེ་ནེ་ང་དང་ཚང་མ་དེ་ནེ་དེ་བོ་གོ་མི་ཆོད་མཁན་ནི་རྟགས་སེ་ནོག། དེ་ཕི་འི་ཙོགས་གཟེངས་རྟགས་འི་ཙོགས་ཉེ་ཞ་ལག་ཁྱེར་འི་ཙོགས་ཉེ་ཞ་རྩི་བ་རིག་ནམ་ཐོབ་པ་ན་དེ་རྩི་བ་ཅབ་ཐོབ་པ་ཅིག་དེ་ནེ་ཉེ་ཞའི་ཁག་པང་པ་ཆེན་མོ་འཛག་སེ་འཛག་སེ་འཛོག་སེ་ཉེ་ཞ་རེ་སི་པོན་སི་བལ་ལང་མ་ཆེན་པོ་ཆེན་འཛོག་སེ་ནོག། དེ་བོ་ནམ་སང་ཐུགས་ཀྱི་ལ་བོར་དགོས་ཤེས་ཁག་ཅན་ཨིན་ནོག་བསམ་མ་རག། ཧི་མ་ལ་ཡན་ཧའི་ཨལ་ཊི་ཊུཌ་སི་པོར་ཊི་སེན་ཊར་རི་ཕྱོགས་ནེ་སློབ་ཕྲུག་ཀུན་ལ་རོ་ལར་སི་ཀེཊ་རི་ནང་ང་རྩལ་པ་མཁས་པ་ཞིག་འགྱུར་ཅེས་སི་ཕི་ཡ་འི་གཙོ་གནས་སི་ཀ་རོ་ལར་སི་ཀེཊ་རི་སློབ་སྦྱོང་སལ་ལེན་ཡོད་དེ་ནོག། ཡང་སློབ་ཕྲུག་སུ་ཞིག་ག་རོ་ལར་སི་ཀེཊ་རི་ནང་ང་རྩལ་པ་མཁས་པ་ཞིག་འགྱུར་འདོད་ཡོད་ན་འི་གཙོ་གནས་སི་ཀ་སྐྱོད་དེ་རང་རང་མིང་ཐོ་ཀུན་བཅུག་ག་མཛད། ཡང་འི་གནས་ས་བོ་དྲུག་ཅ་པྲའི་མ་རི་སི་ཀུལ་ལི་མདུན་ལ་ཡོད་མཁན་ཧི་མ་ལ་ཡན་ཧའི་ཨལ་ཊི་ཊུཌ་སི་པོར་ཊི་སེན་ཊར་ལ་སྐྱོད། ཞིབ་གསལ་འི་ཊེ་ལི་ཕོན་ནམ་བར་རི་ཀ་ཕོན་ཅོ་མཛད། 9469049941 དང་ 9419880673 ཀ་ཞིབ་གསལ་ཐུགས་རྒྱུས་མཛད། ཡང་རང་རང་མི་ཚེ་རྩལ་ཡང་དང་ལྡན་པའི་རྩལ་པ་མཁས་པ་ཞིག་འགྱུར་ཅེས་སི་ཕི་ཡ་འི་གཙོ་གནས་སི་ཀ་སྐྱོད་ད་མཛད། 16 བ་ཊ་ལི་ཡན་ITBP ཏ་རི་ཀ་ཕྱི་ཟླ་ཌི་སེམ་བར་ཚེས་20 ཞག་ བྱང་ཐང་ཡུལ་ལྗོངས་སི་ཁྲ་རུག་སྒམ་ཡུལ་ལི་རེ་ཛི་ཌེན་ཤལ་སློབ་གྲྭའི་སློབ་ཕྲུག་30་དགེ་རྒན་གཅིག་དང་ཕ་མ་གཅིག་སི་ཝིག་ཨེག་ཤན་པྲོ་གྲམ་མི་ནང་ལོགས་ཀ་རྒྱ་གར་ལྟ་སྐོར་ལ་ཆ་དར་སྟན་ཏེ་ལམ་བཅུག་ག་མཛད་དེ་ཨིན་པིན། ये लद्दाख परिक्षेत्र के दुर्मुख क्षेत्र के residential government high secondary school Tharuk से कुल 30 विद्यार्थी, दो शिक्षक और उसके बाद दो भारतीय पुलिस बल के कर्मी हैं, वो इसमें भाग लेंगे। इनका जो मेकअप है, उसमें 13 जो हैं वो छात्र हैं, 17 छात्राएं हैं और दो अध्यापक हैं। जो इनके एज ग्रुप है वो 16 से 18 के बीच में है। आप लोगों का ये मतलब कि लाइफ में क्या होना चाहिए, ये एक वो है, सीखने के लिए एक पड़ाव है। अभी हमने गुजरात नहीं देखी, मैंने भी नहीं देखी। बहुत सारे हमारे अफसर हैं, उनको गुजरात जाने का मौका नहीं मिला। तो आप लोग लकी हैं, भाग्यशाली हैं। आप लोगों को आईटीबीपी जो सेंट्रल गवर्नमेंट के ऑर्गन है, उनको हमें फंड्स आते हैं, करोड़ों का फंड्स आते हैं। 1 करोड़ से ऊपर भारत दर्शन के लिए दिया हुआ है। पहले भी 16 बटालियन ने एक दो टीम पहले बच्चों की भेजी थी, वो वापस भी आ गई। और हमारी बटालियन ने भेजी, 24 ने भेजी, 47 बटालियन जो सावा में है, उन्होंने भी बच्चों का टूर करा। तो वो बहुत ही फ्रूटफुल टूर है। और जब government of India 1 crore खर्च कर रही है भारत दर्शन के लिए, क्यों? आप लोगों को मौका कम मिलता है, जो सीमावर्ती क्षेत्र में पढ़ रहे हैं, आप लोगों को एक्सपोजर कम है, ताकि आप लोग जो main stream India है उनके साथ नहीं जाए। ལེ་SSP སར་གུན་ཤུག་ལའི་ལམ་སྟོན་ནི་ཀ་ཌིས་ཊྲིཀ་པུ་ལིས་ལེ་ཕྱོགས་ནེ་ལེ་རྫོང་ངི་སློབ་ཕྲུག་གུན་ནི་རྩལ་དང་ཁྱུད་གུན་ལམ་བཟང་པོའི་ཕྱོགས་ཁྲིད་ཅེས་དང་འབྲེལ་ཏེ་ཕྱི་ཟླ་ཌི་སེམ་བར་རི་ཚེས་20་ཞག་ག་ཀལ་ཅར་ཨེ་ཀ་ཌེ་མི་ལོ་ཙཱ་བ་ཨོ་ཌི་ཊོ་རི་ཡམ་ལེ་ནང་ང་ཀ་རི་ཡར་ཀོན་སེ་ལིང་ངི་གྲ་སྒྲིག་ཅིག་ཅོས་ཏེ་ཡོད་པིན། ཨི་སྐབས་བཞུགས་ཏེ་ཡོད་ཁན་ནི་དམག་མིའི་སྡེ་ཁག་གི་སོ་སོ་དཔོན་པོ་གུན་ནི་སློབ་ཕྲུག་གུན་ལ་ཨི་ཁག་གུན་ནི་ནང་ཡོད་ཁན་ནི་ལས་སྣེ་སྐབས་གུན་ནི་སྐོར་ལ་ཤད་ད་མཛད་དེ་ཨིན་པིན། First is National Defence Academy, that is in Pune, Khadakwasla. As you can see, the age is 16 and a half till 19 and a half. That is the age which you have to join. 16 and a half is the date when you join the academy. The qualification is just 10 plus 2. Anyone who is 12th pass can go apply for the NDA examination. You have a written examination in two phases, that is mathematics and general knowledge, and through that, general ability, sorry, and through that, those who clear both the examinations simultaneously, you'll get your SSBs. Actually, there are four categories in sub-inspector. There are support four wings, that is called executive, armed, auxiliary, and telecom. The telecom wing requires a technical background, which deals mainly with the wireless and signals. The other three doesn't require much of technical. You can be from any other background. देखिए, the basic endeavor and the, you know, effort behind conducting these awareness camps or these educational guidance, career counseling camps is that Jammu Kashmir Police endeavors to have a constructive and purposeful engagement with the youth. These people have a lot of potential, a lot of untapped potential as well. And बहुत बार हमने देखा है कि जो देहात के बच्चे हैं, कई बार इंफॉर्मेशन एक जो है उनकी तरफ नहीं जा पाता है, जिसकी वजह से उनको बहुत सारी चीज़ें पता ही नहीं होती हैं। And they might be very good at it, but क्योंकि उनको पता नहीं लगता है, they are not able to achieve those goals और reach those positions. सो हमारी तरफ से एक यही कोशिश होती है कि वो जो गैप है, उसको हम किसी तरीके से कवर कर पाएँ। And that is why today we had focused on giving them some amount of awareness and some amount of guidance on how to enter the various belt forces, that is the Indian Air Force, the Indian Army, the CAPFs, for which we had a speaker from the ITBP, and of course different entry level schemes of the JKP. ཆུ་ཤོད་ཡོག་མེ་ཨི་མཱམ་བར་གའི་ནང་ང་ཕྱི་ཟླ་ཌི་སེམ་བར་རི་ཚེས་16་གི་ཞག་ག་ཧཛ་རད་ཨི་མཱམ་ཨུལ་ཧ་སན་ཨས་ཀ་རི་སྟམ་ཞག་དད་གུས་དང་མཉམ་པོ་རྩི་ཡ་མཛད་དེ་ཨིན་པིན། ཨི་སྐབས་ཨུ་ལེ་མའི་ཀ་མི་ཊི་ཁྲི་པ་ཤེག་ན་ཟིར་ཨཧ་མད་སྐུ་མགྲོན་གཙོའི་ཚུལ་ལ་བཞུགས་ཏེ་ཡོད་པིན། ལ་དྭགས་རང་སྐྱོང་ཚོགས་པ་དང་ཁ་དི་ཝི་ལེཇ་ཨེན་ཌ་ཨིན་ཌས་ཊྲི་ཀ་མི་ཤན་གཉིས་ཀའི་ཟུང་འབྲེལ་ལ་ཞག་བཅུའི་ཟ་མ་ཅོ་ཅེས་སི་སྦྱོང་བརྡར་སལ་ལེན་ཡོད་ཁན་བོ་ཌི་སེམ་བར་རི་ཚེས་22སི་ཞག་ག་མཇུག་བསྡུ་མཛད་དེ་ཨིན་པིན། འི་སྐབས་ཁ་དི་ཝི་ལེཇ་ཨེན་ཌ་ཨིན་ཌས་ཊྲི་ཀ་མི་ཤན་ནི་ཀུམ་ཧར་ས་ཤཀ་ཏི་ཀ་རན་ཡོ་ཇ་ནའི་ནང་ལོགས་ཀ་སྒམ་ཡུལ་པ་གུན་ལ་ཨི་ལེག་ཊྲིག་པོ་ཊར་ཝིལ་70བགོས་ཏེ་སལ་ཏེ་ཨིན་པིན། འི་དུས་འཛིན་སྐྱོང་ཚེ་རིང་གསང་སྒྲུབ་སྐུ་མགྲོན་གཙོ་དང་། ས་གནས་སི་སྤྱི་འཐུས་ཚེ་རིང་དབང་འདུས་དང་དེ་ན་ཙོགས་ལ་ཇམ་མུ་ཀ་ཤི་མིར་རྫོང་ངི་KVIC་ཌའི་རེག་ཊར་དང་ལི་ཀིར་སྒམ་ཡུལ་ལི་མི་མང་མང་པོ་ཞིག་ཞལ་འཛོམས་སོང་སྟེ་ཡོད་པིན། ཀ་རུ་ང་ཏང་ཚང་ཀ་ལུང་ངག་ལུང་ནག་ན་ཐང་སྟོང་རེ་ཀ་ང་ཏང་ཚང་མ་དུམ་དུམ་ཆགས་ཏེ་ཡུལ་ཆགས་ཏེ་འདུག་སྟེ་ཡོད། དེ་ཟ་ནི་ཨ་བི་མེ་མེ་སྐུ་དྲིན་ཅན་གུན་ནི་ཨིན་ན་རྫ་མ་བོ་ཀོ་ལིན་ཅིག་ནང་མར་ལུག་ཅིག་ཨིན་ནང་ད་ཞོལ་ཅིག་ཨིན་ནང་ད་ཆང་སྐྱན་ཅིག་ཨིན་ནང་ད་ཡ་པག་སྟོན་སྤང་རི་ཟ་ནི་ཧོར་ཟ་ཆེན་མོ་ཨིན་ནང་ད་ཨིན་ན་བོ་ལ་དྭགས་ལུང་ཀེ་ན་ཁྱབ་སྟེ་ཉི་ཟེ་ཆག་བཟང་པོ་ནི་ཕིང་ང་ཛད་ཁན་ནི་དེ་ནས་ཨི་ཧོར་ཟ་ཆེན་མོ་གུན་ལྟེམས་ཏེ་སྤང་རི་པག་སྟོན་དང་ཅིག་ཧ་ག་སྐྱིད་སྐྱིད་ཛད་ཡོད་ཁན་ནི་ང་ཏང་ཨ་བི་མེ་མོ་ནི་ཚ་བོ་ཚ་མོ་གུན་དེ་རིང་ང་ཏང་འཛོམས་ཏེ་ནོག། Chief executive counsellors के उधर ही एक मीटिंग तय की थी, जिसमें कि ये सारी प्रक्रिया की गई, जिसमें ये सोचा गया कि हम पहले पॉटर यूनिट्स, फिर खादी के लिए न्यू मॉडल चरखा और बाकी हैंडमेड पेपर्स का और बाकी जो आप अभी डैम्स की बात कर रहे हैं या जो भी अभी प्लाजा की बात कर रहे हैं, ये सारी बातें उस समय हुई थी। सर, मैं आपको बता देना चाहता हूँ कि हमारे जो ऑनरेबल चेयरमैन है, he is very much concerned about the Leh, Leh के लोगों के लिए बहुत ज़्यादा, क्योंकि वो जब इधर आए थे, उन्होंने देखा कि ये किस तरह से लोग रह रहे हैं, उनके मन में ये आया कि हमें एक दो गांव जो है वो गोद लेने चाहिए। དཔེར་ན་ང་ཏང་ཨི་ཀ་དེ་གཟིགས་ས་ནོག་ཨི་མི་ཤིན་བོ་ལེ། ཡུ་ཨེས་20000ཚར་ཅིག་ཆར་དོ་ཆར་ལེ། དེ་ནས་དེ་ཅི་ཅི་དུ་ཚར་ཆ་ནོག་ལེ། དེ་ནས་ཁོང་ཟེར་ར་ང་ཅག་ཉེ་ཞ་ར་ལི་ཞིག་བཅོས་སེ་ཉེ་ཞ་ར་གུ་རུབ་ཅིག་བཅོས་སེ་ང་ཅག་ཁོང་ཚང་མའི་ཕོ་ཊོ་ན་མཉམ་པོ་ནག་ཤ་ན་མཉམ་པོ་ང་ཅག་བཀོལ་མོ་ལ། དེ་ནས་དེའོ་བཅོས་སེ་ང་ཅག་བཀལ་པིན། དེ་ནས་དེའོ་བཀལ་བཀལ་ལ་ཁོ་ལི་ཆོག་ན་ད་ཅེར་མེན་ནི་ཆོག་ན་བར་བར་ང་ཏེ་ལེ་ཕོན་དུ་ལེབ་ལུ་བ་པིན། འགྲོ་སར་ཉེ་ཞ་བཀོལ་ང་ཅག་ག་ན་ས་མ་ཡི་མི་ཤིན་ཚང་མ་བཀལ་ལེ་ཟེར་ཅིག། དེ་ནས་ཁོང་ཡུ་མུན་བཀལ་ལེ་ལེབ་ཡིན་ན་ལམ་མགྱོགས་པ་འགག་སོང་ཆ་སོང་སོང་སེ་ང་ཏང་པུ་ར་མི་ཤིན་ནི་རེ་ཐོབ་ལེབ་མ་ཐུབ། ཡིན་ན་ང་ཏང་མི་ཤིན་ན་སུམ་ད་རུང་ལེབ་ཆ་ནོག། ཅིག་ཅིག་ང་ཏང་ཡི་ཅིག་ག་ཟ་མ་གྲུབ་སེ་ན་ཟ་མ་ཅོ་ཅེས་པོ། ཉིས་པ་ཉེ་རང་ལེ་ང་ཏང་ས་ཁྱོང་སེ་ས་བཙགས་སེ་ས་ཅིག་ག་ཅོ་ལེ་མོ་ཅོ་སེ་ཕེ་སེ་ཀ་ལག་ཅོ་ཆ་སེ་མི་ཤིན་ཏེ་ན་སུམ་ཅིག་ལེབ་ཆ་ནོག། དེ་ན་མིང་ལ་ཁེ་ན་དུ་ཟོ་པེ་ནེ་ཉུང་ཉན་ནི་མེད་པ་ཁེ་ན་ཁོང་ན་ཕངས་སེ་བོར་འདུག། དེ་ན་ང་ཏི་ལོན་ཅིག་བཏང་སྟངས་ན་ཁོང་ལ་ཨིན་ཊ་རེསཊ་མ་ན་མེད་ཁན་ནི་ཀ་ལོན་ཅིག་བཏང་སྟངས་ན་ཁེ་ན་དེ་ན་ཁོང་ནི་ཏེའོ་ཅོ་ཅེས་འདུག་ཟེར་ཁན་ནི་ག་ལ་ལེ། དེ་ན་ང་བེང་པ་ཚང་མ་བོད་དེ་ཁྱོངས་སེ་ཏེ་སིང་མ་ལྟས་པ་སང་ཁེ་ན་དེ་ན་ཁེ་ན་ཨར་ཊི་ཟན་ཀེ་རེ་ཌིཊ་ཀཱཌ་ཟེར་ནི་ཁེ་ན་ཁོང་ནི་ཁེ་ན་ཡང་དེ་ན་ང་ཏང་སྐབས་ཟུག་ཁེ་ན་ཁེ་ན་ལོན་ཅིག་བིང་འདུག་པིན། དེ་ནས་ཏེ་ཡ་ཟུག་པོ་ཁེ་ན་འཆར་གཞི་ཁེ་ན་ང་རེ་བ་རག་མ་ལབ་ང་ཏང་ཧེན་ཌི་ཀྲཱཕ་ཊ་ན་ཧེན་ཌ་ལུམ་ཌི་པཱརཊ་མེནཊ་ནི་ཤ་ལི་ཀིར་ན་མི་ཡོང་ལ་ང་ཏང་བཏང་སྟེ་ཡོད་འགྲོ་ཡ་སས་པོལ་ན་ང་ཏང་བཏང་སྟེ་ཡོད་འགྲོ། དེ་ནས་ཏེའོ་མེད་ན་ཁེ་ན་དེ་ནས་ཡོང་ཆ་ཞེ་ན་དུས་སེ་ན་ཁེ་ན་ངས་ཞུ་བ་བུར་ཧེན་ཌི་ཀྲཱཕ་ཊ་ན་ཧེན་ཌ་ལུམ་མ་ཁེ་ན་སུན་ལ་ཨི་པོར་ཊ་ན་བོས་ཁན་ཡོད་ན་དེ་ཟུག་ལོན་ཡང་ཁོང་ལ་ཁེ་ན་ཡོང་ཆ་ན་ཧ་ལ་ལེ། འཆར་གཞི་རིགས་ང་ཏང་བུར་ལ་ཁེ་ན་དེ་ན་ཅི་ཕན་ཐོགས་འདུག་ཟེར་ན་ཁེ་ན་མང་པེག་མེད་ཀྱག་ང་ཏང་མང་པེག་མ་ན་མེད་ཀྱག་པེ་ནེ་ལག་རིགས་མེད་ན་ང་ཏང་ཏང་མ་ནོག་ཧ་ལ་ལེ། དེ་ནས་དེ་བ་ཨར་ཊི་ཟན་ཀེ་རེ་ཌིཊ་ཀཱཌ་ཟེར་འདུག་ཡོང་ཆ་ན་ཧ་ལ་ལེ། ལག་གཅིག་པོ་ཉེ་རང་པོ་ན་ཏང་ནོག་ལོ་5 ང་ཏང་ཡུས་ཞུ་ཅེས་པ་ཡ་ཉེ་རང་པོ་ན་བེང་ཨེ་ཀའུན་ཊ་ཅིག་ཕེ་དགོས་སོ་ནོག་ང་ཏང་། དེ་བེང་ཨེ་ཀའུན་ཊ་ན་ཁེ་ན་དེ་པེ་ནེ་ང་ཏང་བོར་ཇ་མ་ཅོས་ཏེ་བོས་པ་ལེ། དེ་ཉེ་རང་པོ་ན་སྒོར་ཟུམ་ན་ཕིང་ཅེས། ཡ་20000ཕིང་འགྲོ་30ཕིང་འགྲོ་ཡོང་ཆ་ན་ཧ་ལ་ལེ། དེ་ཚིག་མ་ཉེ་རང་ལ་ཞིག་ཅོ་ཆོག་པ་ལེ། དེ་ལ་སེ་ཚིག་མ་ན་ཁེ་ན་དེ་པེ་ནེ་ཡང་ལོག་སེ་ཨ་ན་ཇ་མ་ཅོན་ཆ་ཅེས་རི་བོལ་ཝིང་ཕན་ཌ་ཟེར་ཡོང་ཆ་ན་ཧ་ལ་ལེ། དེ་པེ་ནེ་ཁེ་ན་མ་སིས་ཊམ་ལེ་མེད་ང་ཏང་ཨ་ཟུག་ཅོས་ཏེ་ཡོད། ཚེ་རིང་ལན་ཌོལ། ལོ་45ཡིག་མ་ན་ཁོ་རང་ཀ་ལག་ལས་པོ་ཆ་སེ་ལོ་45ཆ་རེ་ཡ་ལེ། ད་དག་ས་ང་རང་ལོ་60སོང་སེ་45ཡིག་ད་མ་ན་ང་རང་ཨི་ལས་པོ་ཀ་ལག་ལས་པོ་ཆ་སེ་མ་ན་ལོ་45ཆ་ཅན་ལེ་ཀ་ས་ཇུ། ཀ་ས་སྔན་ལ་མ་ན་ཟམ་ཁན་ཁོབ་ཐུག་པ་ཡ་ལེ། ད་དག་ས་ཟམ་ཁན་ཚང་མ་སྔན་ལ་སུ་ནི་རྒ་ཕྲུ་གུ་ཚང་མ་ནི་སི་པེ་ན་སོང་ད་སུ་ནི་མུ་ལ་ཟིམ་ཅོས་པ་ཚང་ཚ་རེ་ཚ་རེ་སོང་མ་མ་ན་ད་འདི་བར་ཅིག་ན་མ་ན་ཟམ་ཁན་སྟོང་ཤ་ལ་ཐུག་ཡ་ལེ། དེ་ནས་ཟམ་ཁང་ཐོང་ཤལ་ལ་ཐུག་པ་སང་ན་ར་ཡིན་ད་ཡང་དེ་ནས་མ་ད་དུས་སྟོང་ཞིག་སོང་མ་ན་མ་འགྲིག་ལ་དྭགས་སི་ན་ལི་ཀིར་གཅིག་པོ་མིན་ནི་མེད་པ་ནོག། ལི་ཀིར་གཅིག་པོའི་ནང་ད་ང་རང་གཅིག་གཅིག་མིན་ནི་མ་ལུས་ང་རང་གཅིག་གཅིག་པོ་མེད་མཁན་སོང་སྟངས་ན་ལི་ཀིར་རི་དེ་མ་ན་ཁོའི་ང་ན་རི་ཀད་པོ་ཁོ་རང་མིང་པོ་ཁ་ཐུམ་ཆ་ཆ་ནོག་བསམ་སེ་ཨེ་ནས་དེ་ན་ང་ཅང་གཙོ་ནས་ཨེ་ནས་ཁོང་དེ་བ་ཏྲ་ཤི་བའི་ཕྱོགས་ན་ཨེ་ནས་ཁོ་ཟ་མ་ལྷབ་མཁན་དེ་ཡར་ཟ་མ་ལྷབ་ན་ང་ཅག་ཟ་ཟུག་ཞིག་ས་ལེད་མོ་ལེ་ན་ཨེ་ནས་དེ་ན་ཁོང་ཨི་གེ་ནས་ཡ་གུ་རུབ་ངོ་ནས་ཁོང་ནོ་མོ་པ་ཁོང་གུ་རུབ་ངོ་ནས་དེ་ནས་ང་ཅག་ལྷབ་ན་ང་ཅག་སྐྱོན་མོལ་པ་སང་ཨེ་ནས་དེ་ན་ང་ཊི་ཨེ་ལ་ཁོང་ཨ་མ་ཚོགས་པའི་ཊི་ཨེ་ལ་ལམ་བཅུག་སེ་འདུག་ཡ་ལེ། ཨེ་ནས་ལྷབ་ཡིན་ན་ཟེར་ང་ཟེར་ནི་ཁོ་ཁྱེར་ནང་མ་ན་སྟོང་ཤ་འདུག། ཟ་མ་ཁྱེར་ན་ཟ་མའི་ལས་པོ་སྟོང་ཤ་འདུག། ང་མ་ན་སུ་མ་ན་ནོ་ནོ་ནོ་མོ་སུ་ཞིག་ལྷབ་པ་སྐྱོད་ན་ང་ལྷབ་ཡིན་འདུག་སྟོང་མ་ཞུགས། ཨེ་ནས་ང་ཏང་ཨ་དུ་ཡར་རྒྱ་ལ་ཁྱོང་དགོས་ས་ཡིན་ནོག་ཟེར་རེ། དེ་ནས་ང་དེ་ན་ཁོང་གུ་རུབ་ངོ་ལ་ལྷབ་པིན་ཡ་ལེ། གུ་རུབ་ངོ་ལ་ལྷབ་སེ་ཨེ་ནས་གུ་རུབ་ངོ་ལ་ལོ་གསུམ་བཞི་ཁོང་ང་ལྷབ་སེ་ཁོང་ང་ཨེ་ནས་དོ་དེ་ཐར་སྐྱེལ་ད་ཁོང་མ་ན་རྒྱ་ལ་སོང་སེ་ཡོད་ཡ་ལེ། ཕྱི་ཟླ་ཌི་སེམ་བར་རི་ཚེས་17་དང་18་ཞག་གཉིས་སི་རིང་སེ་ལ་དྭགས་རང་སྐྱོང་ཚོགས་པའི་ཇེ་ནེ་རལ་ཀོན་སིལ་ལི་བསྐྱར་ཞིབ་ཚོགས་པ་ཚོགས་ཏེ་ཡིན་པིན། འི་སྐབས་ཀེ་པེགས་བ་ཇེཊ་2018་དང་2019་དང་འབྲེལ་ཏེ་ལ་དྭགས་སི་ཡར་རྒྱས་སི་ཕིའ་འགྲོ་སོང་ཆ་མཁན་དང་འབྲེལ་ཏེ་གྲབས་སྟོན་རྒྱས་པ་སོང་། ये मेरे दो जी। इसका तो स्कीम नहीं हुआ था सर, इसमें कोई लायबिलिटीज है, लायबिलिटीज क्लियर करने के बाद ही हुआ था। इसमें नया देने की बात हुई थी सर। बिल्कुल, बिल्कुल। सब सारे कॉन्स्टिट्यूएंसी में नया देने की बात हुई थी सर। कैसे लायबिलिटीज में दिया जाएगा? हर चीज लायबिलिटीज में दिया जाएगा तो फिर आगे बढ़ेगा नहीं सर। 4-5 करोड़ है, के लिए मिल रहा है स्टेट सेक्टर से। खाली लेह और करगिल को नहीं मिला। मैंने ये काफ़ी पिछले मिनिस्टर के साथ मैंने काफ़ी बहस किया था, मगर कहीं आपको ये टेकअप करना पड़ेगा। बाकी हर एक डिस्ट्रिक्ट को मिलता है। जो अभी पैसा गया, जहाँ हम तब कह रहे थे कि हर एक कॉन्स्टिट्यूएंसी में हैंड पंप का होना ज़रूरी है, हर एक को एक एक मिलता, लेकिन ये जो centrally sponsored scheme ध्यान कट गया, उसमें आपने ये पैसा डाला, ये गलत किया। आपको अपनी चेयर का इस्तेमाल करना चाहिए था, इसके लिए आपको आगे अप्रोच करना चाहिए था। और जो डिस्ट्रिक्ट का पैसा है, वो with in district इसको डिस्ट्रीब्यूशन होना चाहिए था। मैं ऐसे ओपन को free hand open करके नहीं रख सकता हूँ। तो डेमोक्रेसी का मतलब ये नहीं कि कहीं से भी कोई भी चिल्लाए। तो क्यों चिल्लाना? डेमोक्रेसी का मतलब ही यही है। हम भी पब्लिक रिप्रेजेंटेटिव है, आप ये थोड़ा बोल सकते हैं, ये करो, वो करो। इस बार हमने कुछ general council meeting में कुछ नया चेंजेस पे लाए हैं, जो पहले हमारा नहीं था। Question our session जो हमने जोड़ा, ये एक पार्लियामेंट की प्रोसीजर की हमने फॉलो करने की कोशिश किया, लेकिन हमारा सेशन सिर्फ 2 दिन का ही होता है, तो इसलिए हमें 1 घंटे का क्वेश्चन our रखना पड़ा, जिसमें डिपार्टमेंट के काम के अलावा जो लद्दाख से फ्यूचर से रिलेटेड जो हमारा पॉलिटिकल मसले हैं, जो हमारा एम्प्लॉयमेंट का मसला है, रोज़गार का, एजुकेशन का मसला, ये जनरल क्वेश्चन जो है हमने क्वेश्चन our में लिया। सभी ऑनरेबल काउंसलर से हमने पाँच पाँच क्वेश्चन इनवाइट किया। अभी सभी पाँचों काउंसलर ये क्वेश्चंस को हम रिटन रिप्लाई भी दे रहे हैं और उसका जो है सप्लीमेंट्री क्वेश्चन एक एक हम इनवाइट कर रहा है। तो कुल मिला के ये जो है लद्दाख autonomous hill development council का एक गरिमा है, एक मर्यादा है, एक डिग्निटी है, जो इस तरह से हाउस को जो यहीं पे चेयर करके जो छोटे मोटे मसला जो है यहीं पे निपट जाते हैं। ཕྱི་ཟླ་ཌི་སེམ་བར་ཚེས་20འི་ཞག་ག་ཧེ་མིས་དགོན་པའི་ནང་ང་ཧེ་མིས་དགུན་སྟོན་ནི་རྟིང་མཇུག་གི་ཞག་གི་སྐབས་རྒྱལ་དབང་འབྲུག་པ་རིན་པོ་ཆེ་མཆོག་གིས་དད་ལྡན་མི་མང་ཀུན་ལ་དཀོན་མཆོག་སྤྱི་འཐུས་སི་སྒོ་ནས་གུ་རུ་ཡིད་བཞིན་འཁོར་ལོའི་ཚེ་དབང་དང་སེང་གེ་རྩེ་བའི་སྒོ་ནས་འབུམ་ཚོགས་ཕུལ་ལ་མཛད་དེ་ཡིན་པིན། ཡང་སྟིང་ནེ་ཧེ་མིས་དགོན་པའི་དགེ་འདུན་པ་རྣམས་སི་རིན་པོ་ཆེ་མཆོག་ག་བརྟན་བཞུགས་རྒྱས་པ་ཕུལ་ཅེས་དང་མཉམ་པོ་ད་ལོའི་ཧེ་མིས་དགུན་སྟོན་ཐོན་ཏེ་ཡིན་པིན། འོ་དེ་ཟུག་གི་དེ་ནས་སྐྱབས་སུ་འགྲོ། དེ་ཟུག་ག་སྐྱབས་སུ་མཆི་དགོས་ས་ནོག། དེ་ཟུག་ག་དེ་ནས་གསོལ་བ་བཏབ་དགོས་ས་ནོག། དེ་གསོལ་བའང་ལན་དགུ་བཏབ་སོང་སྟེ་སྐྱབས། ཚར་དགུ་བཏོན་མཁན་བཅོས་ཏེ་ནོག། ཚར་དགུ་བཏོན་ཏེ་མི་ད་ཚར་མ་ཐུབ་ཙང་ཙམ་མ་ཚར་ཏེ་ནས་ཅང་པ་དེ་མ་སོང་ཡིན་ནའང་། ཚར་དགུ་བཏོན་ནས་ཅིག་དང་དེ་ནས་ལན་དགུ་ཡི་དེ་ནས་གསོལ་བ་བཏབ་ཟེར་ནས་ཅིག་དང་ཡོད་ཀྱག། འོ་ཟུག་ག་དེ་ནས་སྐྱབས་སུ་འགྲོ་སེམས་བསྐྱེད། སེམས་བསྐྱེད་ཟེར་མཁན་དེའང་དེ་ནི་ནང་ཚང་སྟེ་ནོག། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཟེར་མཁན་ཅིག་དང་སེམས་ཅན་ཐམས་ཅད་པོ་དེ་ནས་སྐྱབས་སུ་སོང་ཟེར་ཏེ་མ་ནི་ང་རང་གཅིག་པོ་དེ་ནས་བླ་མ་སྐྱབས་སུ་སོང་། ཆོས་ལ་སྐྱབས་སོང་། དགེ་འདུན་ལ་སྐྱབས་སོང་། ཡི་དམ་ལ་སྐྱབས་སོང་། མཁའ་འགྲོ་ལ་སྐྱབས་སོང་བསམ་སྟེ་མ་ནོག། རང་མ་ཚད་པའི་མ་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་པོ་དེ་ནས་ང་དང་ཚང་མ་ དེ་ནས་མཉམ་པོ་དེ་ནས་ད་རིང་འདི་ཁ་མི་ཚང་མ་འཛོམས། ཚང་མ་འཛོམས་མཁན་དེ་ན་འཛོམས་ཏེ་ཨོལ་ཀོར་ཡ་ང་ཏང་དེ་ཡ་ན་མི་འཛོམས་མཁན་ནང་བཞིན་ལ་དེ་ནས་མིག་དཔེ་མོས་པ་བཅོས་ཏེ་ཡང་རང་ཉིད་དེ་ནས་མཐའ་འཁོར་དུ་འགྲོ་བ་རིགས་དྲུག་གི་སེམས་ཅན་ཡོད་ཚད་ཐམས་ཅད་དེ་དེ་ནས་སྐྱབས་འགྲོའི་དེ་ནས་ཁ་ཏོན་པོ་བཅོ་ཡིན་ཅིག་དང་དེ་ནས་ཕྱག་འཚལ་ཡིན་ཅིག་དང་སྐྱབས་སུ་འགྲོ་བསམ་མཁན་ནི་འུ་ཟུག་བསམ་དགོས་ས་ནོག། National Institute of Sowa Rigpa གླེ་དང་Himalayan Buddhist Culture Association Delhi གཉིས་ཀའི་ཟུང་འབྲེལ་ལ་གསོ་བ་རིག་པ་སྲུང་སྐྱོབ་དང་ཡར་རྒྱས་ཨི་བརྗོད་གཞིའི་ཀ་ཕྱི་ཟླ་ཌི་སེམ་བར་རི་ཚེས་11དང་12ཉིན་གཉིས་སི་ལས་རིམ་གྲ་སྒྲིག་ཅིག་ Constitutional Club ལྡི་ལི་ཡ་ཅོ་མཛད་དེ་ཨིན་པིན། ཨི་དུས་སྐུ་མགྲོན་གཙོ་Ministry of Ayush, Government of India Secretary Shri Vaidya Rajesh Kotecha བཞུགས་ཏེ་ཡོད་པིན། Dr. P.C. Patel, Advisor, Ayurveda, Ministry of Ayush. Dr. S.G. Phuntsok, Ex-Project Officer. Only in Ayush system, योग को हमने किया और सोवा रिग्पा के लिए हम क्लेम कर रहे हैं। उसके लिए जो भी आवश्यक कार्यवाही है, आवश्यक जो भी सपोर्टिंग डॉक्यूमेंट्स है, वो हम लगातार सबमिट कर रहे हैं, so that it is formally acknowledged Sowa Rigpa is a cultural heritage of Bharatvarsh, of India. ये भी एक बहुत महत्वपूर्ण बात है, आप सबका सहयोग उसमें भी चाहिए। सोवा रिग्पा का संरक्षण एवं विकास से जुड़े हुए भाषा, टिबेटन भाषा भी बोले, भोटी भाषा, हमारे भारत में भोटी भाषा कहते हैं, वो अभी तक भारत सरकार ने रिकॉग्निशन नहीं हुआ है। अगर इस भाषा के माध्यम से अगर सोवा रिग्पा यानी बुद्धिज्म को, बौद्ध धर्म को संपूर्ण रूप से जानना चाहता है, अध्ययन करना चाहता है, तो इसके अलावा तो किसी दूसरे भाषा से नहीं होने वाला है। सोवा रिग्पा चिकित्सा पद्धति आपको पता है 2010 से ही आयुष में सम्मिलित हुए हैं, तो इसको आयुष में सम्मिलित करना एक बहुत बड़ी चुनौती थी। लेह लद्दाख क्षेत्र से तो लगभग 80 के दशक से वहाँ के पॉलिटिकल लीडर्स के द्वारा और लोगों द्वारा बार बार रिप्रेजेंट किया गया भारत सरकार को कि इस चिकित्सा पद्धति को मान्यता देनी चाहिए। परंतु हम लोग जानते हैं कि हम एक बहुत ही छोटे माइनॉरिटी कम्युनिटी से आते हैं और हमारी संख्या बल बहुत कम है। परंतु इसके बावजूद भी हम लोगों को निरंतर प्रयास से उस समय सौभाग्यवश लामा छोपेल ज़ोलपा जी को पहले ST SC commission का वाइस चेयरमैन का पद मिला, उसके बाद माइनॉरिटी कमीशन के मेंबर के रूप में उनको पद मिला। उनके पद का हमने खूब उपयोग किया और उस उपयोग का नतीजा है उस समय हमने trans Himalayan parliamentary forum और उसी तरह से Buddhist parliamentary forum जैसे बड़े फोरम खड़ा किए, जिसके द्वारा इस इशू को पुश करने के लिए निरंतर और साथ में जिस तरह से एक अच्छी आस्था, एक अच्छी सोच के साथ किसी भी काम को पुश किया जाता है तो उसका रिजल्ट मिलता है। तो उसी का एक आधार है, एक आधारशिला वहां से रखी है जो इसका एक मुख्य आधारशिला बना है। ཨིན་ན་དང་ཉམ་པོ་བུད་ཀ་ནེ་ལ་དྭགས་སི་ལྡུན་ཇག་གི་གནས་ལུགས་ཐོན། རྟིང་མ་ཡང་གནས་ལུགས་སོ་མ་རིགས་དང་ཉམ་པོ་མཇལ་ལིན། ཏེ་ཏེ་ཚུགས་པ་དགོངས་པ་སལ་ལ་མཛད། ཇུ་ལེ།